अरे बैग रख दो दौची दौची मास्क अरे सब जिनस नहीं के आसीबो टमाटोटा जहाँ भी जाओ नहीं के आसीबो हाँ मने करिकी टमाटो नहीं के आसीबो उम्र सारी रांधन छाड़ दे ये रांधवा किस तरह से खाल रहा बिलात परिबा किणिला बेले तते देखिदेले छाती मोर थरे केमिति खाइबी तते टिके मते कहरे मुई झुरी मली खाइबा पाई तरसी कली खाए टमाटो कहना तो ଯାହା ଓଡିଶା ନବା ଆଉ Meow.
ଯିବେ এই দেখো দেখি ব্যাগ কোথায় বিলেতি কি দেখবে বিলাতি সোনা হবে বে হে বড় থাকতে দাও Oh no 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 no! 랭키 아 랭키 왔어 소리 소리 내가 방으로 꺼내지 ମୁଁ ଆଗ ଟିକେ ଫୋନ୍ କରି ସମସ୍ତଙ୍କୁ ଜଣେ Oh no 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 no! ହ୍ୟାଲୋ ମା ଡାକିନା ଆଜି ଆମର ଟମାଟୋ ଆସିଛି ହଁ No no! ଦିଦି ପାଖକୁ ଟିକେ ଜଣେ ହ୍ୟାଲୋ ଦିଦି ଆଜି ଆମର ଟମାଟୋ ଆସିଛି ହଉ ଟିକେ ବବଲୁ ପାଖକୁ ଲଗା ହେଲା ଆଜି ଆମର ଟମାଟୋ ଆସିଛି ହଁ ଆଜି ଆମର ଟମାଟୋ ଆସିବ ବହୁତ ଖୁସି ହଁ ଓହୋ ଆଜି ଘରଠୁ ପୁରା ଖୁସି ଆଉ ଆରେ କଣ କଣ ନିଆଛି ମୁଁ କେମିତି ଆରେ ପାଣି ଦେ ପାଣି କୁଆଡ଼େ ଗଲ ବଢ଼ିଆ ଜିନିଷ ଆସୁଛି 200 ଟଙ୍କା କିଲୋ ଟମାଟୋ କିନ୍ତୁ ଆମ ଘରକୁ ଟମାଟୋ ନେଇକି ଆସିଛନ୍ତି ମୁଁ ଆଜି ବହୁତ ଖୁସି ହଁ ଜଣେଇଦେବ ହେଲା ଟମାଟୋ ନେଇକି ଆସିଛନ୍ତି ହଁ ଟମାଟୋ ସତ ଦେଲେ ସୁନା ଦିନ ଯାଇଛି ଆଉ ସୁନା ତ ଟମାଟୋ No no! ପାଣି ଟିକେ ଟମାଟୋ ପାଣି